ཡ། ངའི་བཀྲ་ཤིས་འཛིན་ཡུ་ཊུབ་པར་རི་ཉན་ཏོག་ཟེར་ཁན་ཚང་མ་ལ་ཡིན་གུར་བདེ་ལེགས་ཞུས་ཏེ་ང་ར་ལ་ཀུང་ལ་སྟོད་མཐོན་པོ་རི་སྟོད་མཐོན་པོའི་ཀ་སླེབས་སེ་ཡོད། དེ་མ་གྲང་མོ་རག་དེ་ང་གོད་ཅི་ཡང་ཁུར་མ་ཡོང་སྤིན་དེ་མི་མ་འདྲ། དེ་གི་ལྷུང་སྤོར་རྒྱུག་འདུག་གྲང་མོ་ཧྲན་ཏེ་རག་ཡིན་ནའང་ཡིད་དུ་ཉན་ཏོག་པོ་ཡི་ཞ་གཟིགས་བུ་ལ་ཕུལ་ཅེས་པོ་མ་ཁག་ཅན་ཚོར་ཡོད། ཡ་དེ་རིང་ཨ་ག་སེ་ཏམ་བར་རི་ཟླ་བ་འབུད་ཡ་ལེ། དེ་ནི་ད་གཟིགས་ས་ད་སེ་ཏམ་བར་རི་འདི་གའི་དག་ས་ན་འདི་གའི་ཁ་བཏང་སེ་ཡོད་ན་དེ་ནི་ཐོ་རེ་ཞག་ཁ་ཅིག་ན་ག་ཟུག་ཅིག་སྐ་ལ་བར་དོ་རི་ཡོད་འགྲོ་ཁོང་ར་ལ་ཀུང་ཕི་མ་ནང་མ་ཡ་ལེ་ར་ལ་ཀུང་ཕྱི་མ་ནང་མ་ཟེར་ནོག་དེ་ལ། དེ་ནི་ངེད་ཅག་ངས་ཡང་དང་པོ་གཟིགས་སེ་འགྲོ་ས་ནས་འགྲོ་ས་ནས་འགྲོ་ཚོར་ཏེ་འགྲོ་ཡ་ལེ། དེ་ནི་ཡུ་ཡང་ངེད་ཅག་ཡིན་ན་མེན་ས་མེད་འགྲོ། དེ་མེན་ན་དེ་ངེད་ཅག་ཟངས་དཀར་པ་ཞིག་ཡ་ཏི་ཡ་མཛད་ཡ་དེ་ནི་ཕེ་པ་ཏི་ཡ་མཛད་དེ་ལ་ར་ལ་ཀུང་ལ་ཡིན་ན་མ་ནོག་དེ་ནི་མི་དང་དེ་དུས་ལ་དེ་ནི་རྫུན་བཏང་སེ་བི་ཌིའོ་ཉན་ཐོང་ཅོ་ཀ་ནང་ཡོད་ཧྲི་ཅེས་ནོག་ཡོང་ཧྲི་ཅེས་ནོག་ཅོ་ཧྲི་ཅེས་ནོག་ཡ་ལེ་ཡུག་ཅིག་མཛད་ཧྲི་ཅེས་དེ་ཕི་ཡ་དེ་ནི་ངེད་ཅག་དུ་ར་ལ་ཀུང་ལ་ཡིན་ནོག་མ་མོལ་ངེད་ཅག་ཏན་ཏན་ཐུགས་བསམ་ས་ལེ་ཏན་ཏན་མཛད་དེ་དྲི་བ་མཛད་དེ་དེ་ནི་ངེད་ཅག་འདི་གའི་སབ་སི་ཀ་རབ་ཤེར་མཛད་དེ་ཞུ་བ་ཕུལ་ལེ། ཇུ་ལེ་ཐུགས་རྗེ་ཆེ། ཡ་དེ་ནི་ཀ་ར་གཟིགས་ས་མཛད་དེ་ལེ། དེ་ནི་འོ་ལེ་འདི་ལ་མཐོན་པོ་འདུག་ཨ་དམའ་མོ་འདུག་པོ་ངེད་ཅག་འདི་ག་གཟིགས་ས་མཛད་དེ་ལེ། དེ་ནི་བསམ་ཞིག་ས་ཆ་ཐག་རིང་འདུག་དེ་ངེད་ཅག་མཁྱེན་ས་ལེ་དོ། ལ་དྭགས་སི་དཔོན་པོའི་སྙན་ལམ་ཚུགས་པའང་འཕྲོད་དེ་འགྲོ། ཡ་དེ་ནས་ཟངས་དཀར་རི་སྤྱི་འཐུས་ཀུན་ནི་དཔོན་པོའི་སྙན་ལམ་ཚུགས་པའང་འཕྲོད་ན་བསམ་སེ་ང་ཡུ་ཊུབ་བཀྲ་ཤིས་རིག་འཛིན་ཡུ་ཊུབ་པར་རི་ཕྱོགས་ན་ཡུ་ཊུབ་ཉན་ཐོང་པོ་ངེད་ཅག་གཟིགས་བུ་ལ་ཕུལ་ལེ། ང་བཀྲ་ཤིས་རིག་འཛིན་ཡུ་ཊུབ་པར་རི་ཕྱོགས་ན་དེ་ནི་ངེད་ཅག་ཚང་མ་ཡུ་ཊུབ་ཆེ་ནལ་གཟིགས་མཁན་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་ཇུ་ལེ། བཀྲ་ཤིས་བདེ་ལེགས། དེ་ནམ་པའང་ཁ་ར་ཁོ་རེ་ཆ་ཆ་ཡིན་ཆ་འདུག་བསམ་བསམ་རེ་ཚོར་རག་ཡ་ལེ། ང་དང་དག་ས་ནམ་ཐང་སེ་བྱ་བ་ལམ་འགྲོ་རྒྱལ་ལ་རེ་འགྲུབ་བསམ་སེ་རེ་བ་ཡ་ཇུ་ལེ་ཐུགས་རྗེ་ཆེ།